ຳວ່າສາສະໜາ ໂດຍພຸດ ຄຣິດ ອິດສະລາມ ຫຼື ສາສະໜາໃດໆທັງສິ້ນກໍຊ່າງ ແຕ່ວ່າຄວາມຈິງໂດຍທຳນີ້ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປວດ ຕ້ອງປ່ວຍ ຕ້ອງພັດພາກຈາກສິ່ງທີ່ຮັກ ແລະ ຕ້ອງຕາຍສະເໝີກັນເບິດ ບໍ່ໄດ້ເລືອກຄຳວ່າສາສະໜາເດ້. ແຕ່ວ່າຍົກຕົວຢ່າງໄນຍະໃຫ້ຊື່ໆເດ້. ບາດນີ້ສັດກໍບໍ່ມີສາສະໜາເດ້ເນາະ. ຊ້າງ ມ້າ ວົວ ຄວາຍ ເຕົ່າ ປູ ຫອຍ ປາ ສິງໂຕ ນົກ ຄ້າງຄາວ ອີເກຍ ກໍຕາມ ບໍ່ມີສາສະໜາ ມັນກໍເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປ່ວຍ ແລະ ຕາຍເໝືອນກັນ ແມ່ນບໍ່ລະ? ມັນພັດພາກຈາກສິ່ງທີ່ມັນຮັກ ມັນກໍເສຍໃຈຄືກັນ. ຄົນເຮົາໄປຂຶ້ນເອົາລູກນົກມາ ມັນກໍບິນແຊວໄປແຊວມາຢູ່ ມັນຄິດຮອດລູກມັນ ມັນກໍເສຍໃຈ ມັນກໍປົກປ້ອງລູກມັນຄືກັນເນາະ. ບໍ່ວ່າຕັ້ງແຕ່ລູກນົກລະ ທຸກລູກນັ້ນແຫຼະ. ໄປຫາເອົາລູກງູມາເບິ່ງແມ້ ແມ່ນບໍ່ຊັ້ນ? ມັນບໍ່ນຳຮອດເຮືອນໂລດ. ພວກໄຂ່ງູໝູ່ນີ້ ເອົາລູກມັນໝູ່ນັ້ນ ລູກນ້ອຍມັນໝູ່ນັ້ນ ເບິ່ງແມ້ ລູກເສືອ ລູກໝາໝູ່ນັ້ນ ມັນນຳເບິດນັ້ນແຫຼະ. ນັ້ນແຫຼະ ມັນກໍເກີດແກ່ເຈັບຕາຍຄືກັນເນາະ. ຄົນວ່າມະນຸດນີ້ກໍເກີດແກ່ເຈັບຕາຍ ສັດເດຍລະສານກໍເກີດແກ່ເຈັບຕາຍ ນີ້ມັນຄວາມຈິງສະເໝີກັນ ນີ້ເອີ້ນວ່າທຳແໝ. ແຕ່ວ່າເສຍດາຍຕົງທີ່ວ່າ ສັດເດຍລະສານເຫຼົ່ານັ້ນບໍ່ອາດສາມາດບັນລຸທຳໄດ້ ແຕ່ວ່າທຳຕົວເອງໄປເປັນເທວະດາ ໄປເປັນພົມໄດ້ ແຕ່ວ່າລະ ມະນຸດບັນລຸທຳໄດ້ ນີ້ໝ່ອງມັນຕ່າງ ຄືມະນຸດບັນລຸໄດ້ ບັດເຖິງນິບພານໄດ້ ກໍແຕ່ວ່າໄປສະຫວັນ ຫຼື ພົມມະໂລກໄດ້ເໝືອນກັນ ຕົກນະລົກໄດ້ເໝືອນກັນ ສັດກໍຕົກນະລົກໄດ້ເໝືອນກັນ ເຂົ້າໃຈບໍ່ນີ້? ສັດເດຍລະສານກໍຕົກນະລົກໄດ້ ມັນທຳບາບຄືກັນ. ໂອ້ຍ ເຍອະແຍະ ຖ້າເວົ້າເລື່ອງອະດີດນິທານ ແມ່ນບໍ່ຊັ້ນ? ເສືອໄປກິນກວາງ ກວາງກໍອາຄາດ ຕາຍແລ້ວໄປຕົກນະລົກນຳກັນ ສິ້ນກຳຕົວນີ້ກໍເກີດມາເປັນກວາງ ກໍມາເກີດມາເປັນອັນແມວ ອັນໂຕເສືອມາເກີດເປັນໄກ່ ແມວກໍໄປກິນໄກ່ ນັ້ນແຫຼະ ຈອງເວນຈອງກຳໄປກັນມານີ້ ທັງສອງໄດ້ລ້າງແຄ້ນກັນແລ້ວ ຄວາມໂກດຄຸກລຸນທັງສອງເດ້ ຕົກນະລົກນຳກັນ ຂຶ້ນມາໃໝ່ ມາເປັນເຈົ້າກຳນາຍເວນກັນອີກ ຢູ່ຈັ່ງຊີ້ແຫຼ້ວ. ນີ້ແຫຼະ ຈັ່ງວ່າສັດມັນໄປນະລົກໄດ້ ໄປໄດ້. ກາໃນສະໄໝພະພຸດທະເຈົ້າກັດສະປະນີ້ເດ້ ຈັກວ່າການີ້ ສະໄໝນັ້ນພະພຸດທະເຈົ້າກັດສະປະ ແມ່ອອກສອງຄົນສາມຄົນ ເພິ່ນປີ້ງປາເດ້ຊັ້ນ ຄືຊິຍາມນີ້ແຫຼະ ປີ້ງປາ ເພິ່ນພາກັນໄປຫາປາຂ້ອນມາໄດ້ແລ້ວ ເພິ່ນໄປປີ້ງປາຂາວ ປາເຂັງແດ່ ປາຫຼົດແດ່ ມື້ນັ້ນແຫຼະ ປີ້ງໄປ ກໍເອົາໃສ່ກະຕ່າຄ້ອນໄປເດ້ຊັ້ນ ກາພຸ້ນ ຢູ່ເທິງກົກໄມ້ພຸ້ນ ບິນໂສບລົງມາ ຄືອາຫານນັ້ນ ປີ້ງປາອັນນັ້ນ ເຂົາຊິນຳໄປຖວາຍໝູ່ພະສົງໃນວັດນັ້ນ ເຂົ້າໃຈບໍ່ລະ? ແຕ່ວ່າການີ້ມາເອົາໄປກິນກ່ອນແລ້ວ ຫຼັງຈາກກາຕາຍແລ້ວກໍໄປເປັນຕົກນະລົກ ເຫັນບໍ່? ກໍໄໝ້ຢູ່ນະລົກນີ້ ໂຫ ບໍ່ທຳມະດາ ມັນເປັນໂຍດພຸ້ນເດ້ ໂຕໃຫຍ່ ທັງສູງ ທັງໂຕຍາວມັນນັ້ນນະ ຍາວເປັນໂຍດພຸ້ນເດ້ ແລ້ວກໍມີໄຟໄໝ້ຢູ່ເປັນນິດ ແນ່ ຕົກນະລົກແໝ ກາກໍດີ ກາກໍຕົກນະລົກໄດ້ ນັ້ນລະສັດເດຍລະສານ ຖ້າທຳແບບນັ້ນແລ້ວ ມັນຮູ້ເລື່ອງຢູ່ວ່າເປັນບຸນເປັນບາບ ມັນກໍເຫັນແກ່ກິນຕາມໜ້າທີ່ຕາມເດຍລະສານຕົວະ ເພາະເດຍລະສານມັນເຫັນແກ່ກິນແຕ່ສະເພາະລຳພັງຜູ້ດຽວນັ້ນ ຜິດຖືກໄມ່ຮູ້ ແມ່ນບໍ່ຊັ້ນ? ຊັ້ນຕົວະ ກໍໄດ້ຮັບບາບຄືກັນ. ບາດນີ້ ໃນສະໄໝກາງຄັ້ງໜຶ່ງ ເຕົ່າ ເຕົ່າ ໃນສະໄໝພຸດທະເຈົ້າ ໂອ້ ຍາວນານຢູ່ອັນນີ້ ອົງໃດອົງໜຶ່ງນັ້ນແຫຼະ ພະພຸດທະເຈົ້າອົງນັ້ນເພິ່ນຊິຂ້າມແມ່ນ້ຳ ແຕ່ມັນມີເຕົ່າ ເຕົ່າໃຫຍ່ ເຕົ່າໃຫຍ່ກໍສະແດງອາການວ່າຢາກນຳພາພະພຸດທະອົງຂ້າມແມ່ນ້ຳ ເຮັດຄໍຍືດອອກມາ ຄວກໃສ່ຫຼັງໃຫ້ຂຶ້ນໄປ ກໍເລີຍພາຂ້າມແມ່ນ້ຳໄດ້. ເຕົ່າຕົວນັ້ນຫຼັງຈາກຕາຍແລ້ວ ໄປເກີດເປັນເທວະດາ ນານຢູ່ 36 ກັບ ມັນທຳມະດາບໍ່ບາດນີ້? ແນ່ ນັ້ນແລ້ວ ເຮັດກັບພະພຸດທະເຈົ້າເວີຍ. ຈະເກີດບໍ່ໄດ້ຕົກທຸກໄດ້ຍາກເຖິງ 36 ກັບ. ຫຼັງຈາກນັ້ນລະມາເກີດເປັນນ້ອງພະພຸດທະເຈົ້າເຮົານີ້ເດ້ລະ ເປັນພະຫຍັງລະ ພະນັນທະ ເປັນພະນັນທະ ເຫັນໄໝ? ກໍນ້ອງພຸດທະເຈົ້າ ແຕ່ນ້ອງຄົນລະແມ່ ພໍ່ດຽວກັນ. ເນີ້ຍ ສັດເດຍລະສານນີ້ກໍຍັງໄປສະຫວັນໄດ້ ຕົກນະລົກກໍໄດ້. ໂຄສະກະ ໝາ ບາດນີ້ ໝາມັນມີໃຈຍິນດີ ຫຼືວ່າມັນຂົນຂວາຍໂດຍທາງບຸນ ພະປັດເຈກມາຈາກພູເຂົາຄັນທະມາດ ແລ້ວມາພັກຢູ່ໃນປ່ານັ້ນແຫຼະ. ເວລາບິນທະບາດ ໝາຕົວນີ້ກໍແລ່ນໄປຮ້ອງບອກຄົນ ເຫົ່າຫອນວ່າ ພະມາແລ້ວ ພະມາແລ້ວເດ້ ຈັ່ງຊັ້ນແຫຼ້ວ. ບາດນີ້ເຖິງລະດູການເຂົ້າພັນສາຈັ່ງຊີ້ ພະເພິ່ນກໍກັບຄືນພູເຂົາຄັນທະມາດຂອງເພິ່ນ ແຕ່ວ່າໝານີ້ເກີດຄວາມຄິດເຖິງ ຄິດຮອດ ຫົວອົກແຕກຕາຍ ໄປເປັນເທວະດາ. ແນ່ ມັນຮູ້ຈັກບາບບຸນ ຫຼືວ່າມັນມີສາສະໜາຢູ່ ແຕ່ວ່ານີ້ຄືທຳ ນີ້ຄືຄວາມຈິງ. ຄິດດີ ພູດດີ ທຳດີ ແລ້ວກໍໄດ້ຜົນຈາກການກະທຳຂອງໝາເອງ. ຈິດສຸດທ້າຍຂອງມັນ ມັນເຄົາລົບນອບນ້ອມພະປັດເຈກ ເຫັນບໍ່? ມັນກໍເລີຍໄປເກີດນັ້ນ. ເຕົ່ານີ້ກໍເໝືອນກັນ ເຕົ່ານີ້ມີຄວາມພໍໃຈ ກະລິມຍ່ອງພູມໃຈຢູ່ຕະຫຼອດ ວ່າໄດ້ນຳພະສຳມາສຳພຸດທະເຈົ້າອົງນີ້ຂ້າມ ກໍໄປເກີດ. ໂອ້ຍ ເຕົ່າເກີດສູງກວ່າຊ້ຳເດ ຊັ້ນທຳມະດາບໍ່? ແລ້ວຢູ່ຍືນນານຈົນເຖິງ 36 ກັບພຸ້ນເດ້ ອັນຕົວເຕົ່ານີ້ ເນີ້ຍ ກໍເລີຍມາເກີດເປັນພະນັນທະນີ້ແຫຼະ ເປັນຜູ້ເລີດທາງໃຫ້ໂອວາດກັບພິກສຸນີ ພະນັນທະ ທີ່ພຸດທະເຈົ້າວ່າ ຢາກໄດ້ບໍ່ນາງຟ້າ ຊິເອົາໃຫ້ນະ ເຂົ້າໃຈບໍ່ລະບາດນີ້? ຊິໄປເວົ້າທັງເບິດຢູ່ນີ້ ເວົ້າມື້ນີ້ກໍບໍ່ເບິດເດ້ ດຽວຊິເວົ້າໄລ່ມາແຕ່ສະໄໝພຸດທະເຈົ້າອົງໃດກໍໄດ້ທັງນັ້ນແຫຼະ. ທັງສ່ຳນີ້ແຫຼະ ນັ້ນແລ້ວ ນີ້ພູດເຖິງວ່າທຳ ນີ້ຄືເຖິງວ່າຄວາມຈິງ ສັດເດຍລະສານແມ່ນກະທຳດີ ກະໄດ້ຮັບຜົນດີ ເຂົ້າໃຈບໍ່ນີ້? ຄົນທຳດີກໍໄດ້ຮັບຜົນດີ ບາດນີ້ຄົນທຳເລວກໍຕົກນະລົກໄປໄດ້ຄືກັນ ສັດທຳເລວກໍຕົກນະລົກໄດ້ຄືກັນ ເປັນເປດໄດ້ຄືກັນ ເຂົ້າໃຈບໍ່ລະ? ນີ້ຈຶ່ງບອກວ່າທຳນີ້ແປວ່າຄວາມຈິງໃນການກະທຳຂອງພວກເຮົາທັງຫຼາຍ. ກະທຳສິ່ງໃດເອົາໄວ້ ຍ່ອມໄດ້ຮັບຜົນຂອງການກະທຳນັ້ນໆສືບໄປ. ນີ້ເວົ້າເຖິງສັດເດຍລະສານກໍໄປສະຫວັນໄດ້ ສັດເດຍລະສານກໍພົມໂລກໄດ້. ໂອ້ຍ ໝາມັນເຂົ້າຊານຕາຍ ບໍ່ແມ່ນເຂົ້າ ມັນຊົງຊານຕາຍ ມັນຢູ່ໃນພົມຊັ້ນສອງຊັ້ນສາມພຸ້ນເດ້ ບໍ່ທຳມະດາເດ້ ໝາອັນນີ້. ແຕ່ລະມື້ ແຕ່ລະມື້ມັນຊິເກີດທຳຈົນເປັນຄວາມເຄີຍຊິນ ມັນຈັບພະຕົວະ. ມື້ໃດກໍໄປນັ່ງຢູ່ຂ້າງໆນັ້ນແຫຼະ ແລ້ວກໍລະ ໝາຕົວນັ້ນ ຈົນວ່າຈັບພາບພະໄດ້ ເກີດກາຍເປັນເອກະຄະຕາຈິດນະ ເປັນຊານນັ້ນແຫຼະ. ໂອ້ຍ ພົມມະໂລກຊັ້ນສອງຕົວະນັ້ນກໍເລີຍ ປະລິສະ ປະໂລຫິຕາ ເຫັນບໍ່ນີ້? ໂອ້ ອາຍຸ 2 ກັບ ມັນທຳມະດາບໍ່ນັ້ນ? ນັ້ນແຫຼະ ໝາກໍໄປໄດ້. ອັນນີ້ເວົ້າເລື່ອງເດຍລະສານວ່າ ມັນຂຶ້ນຢູ່ກັບຕົວໃດເອົາ? ຂຶ້ນຢູ່ກັບຈິດແມ່ນບໍ່? ຂຶ້ນຢູ່ກັບຈິດທີ່ຕັ້ງໝັ້ນໃນ ບາດນີ້ຄືຄ້າງຄາວແມ່ນບໍ່? ອີເກຍນີ້ ຄ້າງຄາວ 500 ຍາມມື້ແລງນີ້ 4 ໂມງ 3-4 ໂມງແລງນີ້ແຫຼະ ພະເພິ່ນກໍທຳວັດຊຸມື້ ຊຸມື້ ອີເກຍນີ້ກໍຟັງຈົນຈົດຈຳໄດ້ ຢາກມັນກໍເທດກ່ຽວກັບອາຍະຕະນະ 12 ອິນຊີ 22 ທາດ 8 ທາດ 18 ນີ້ແຫຼະ ນັ້ນແຫຼະ ທີ່ທາດເທດອັນນີ້ແຫຼະ. ມື້ໜຶ່ງກໍເກີດຄວາມເພີດເພີນໄປເດ້ ຂານັ້ນເກາະອັນຜະໜັງຖ້ຳຕົກລົງມາ ໂມ້ງພື້ນຕາຍທັງ 500 ໄປເກີດໃນສະຫວັນຊັ້ນດາວະດຶງເສີຍ. ນີ້ພູດເຖິງວ່າເດຍລະສານຄືໄປໄດ້. ມັນມີສາສະໜາບໍ່? ອັນນີ້ເຮົາຊິບໍ່ເວົ້າເລື່ອງສາສະໜາບາດນີ້ ເຮົາເວົ້າເລື່ອງທຳ ເຮົາເວົ້າເລື່ອງຄວາມຈິງຂອງການກະທຳອັນເກີດຈາກຈິດ ຈັກວ່າ ອັນເກີດຈາກຈິດເຈດຕະນາ. ເຈດຕະນາກໍຄືເຂົາຕັ້ງໃຈຟັງ ຟັງເພິ່ນສະແດງທຳ ເຮົາເອີ້ນສວດມົນທຳວັດຈັ່ງຊີ້ແໝ ສວດມົນທຳວັດ ນັ້ນແຫຼະ ເຂົາກໍຍັງໄປສະຫວັນໄດ້. ນີ້ຄືເວົ້າເຖິງຄວາມຈິງ ເວົ້າເລື່ອງທຳ ເວົ້າເລື່ອງຄວາມຈິງຂອງການກະທຳອັນເກີດຈາກຈິດເຈດຕະນາ. ນັ້ນແຫຼະ ເອີ້ນວ່າທຳມະຈຶ່ງບໍ່ໄດ້ແບ່ງແຍກຊົນຊັ້ນ ວັນນະ ບໍ່ໄດ້ເລືອກວ່າເຈົ້າຢູ່ໃນຊົນຊັ້ນກະສັດ ດ ສູທອນ ປຸໂລຫິດ ທະຫານ ບໍ່ໄດ້ແຍກ ບໍ່ໄດ້ກ່ຽວກັບຂໍທານ ຈັກວ່າລະ ບໍ່ໄດ້ກ່ຽວກະສິກຳ ພວກການກະເສດ ບໍ່ໄດ້ກ່ຽວກັບວ່າພວກນີ້ເປັນທາດ. ຖ້ານ້ອມຈິດເຂົ້າມາ ນຶກເຖິງສິ່ງທີ່ມັນດີ ເວົ້າດີ ກະທຳດີ ກໍສາມາດໄປສະຫວັນພົມມະໂລກໄດ້ເໝືອນກັນ. ປະຕິບັດດີແລ້ວກໍໄປນິບພານໄດ້ເໝືອນກັນ.